ကံကြီးစီပြအခုပါလဲဆိုတော့ဝေသာလီမှာနတ်လဲမကယ်နိုင်ဘူးနတ်စင်6ခုဂိုင်းစရာ6ယောက်လဲမတက်နိုင်အဲ့ဒီတော့မှအစည်းအဝေးကဘုရားပြင့်မယ်တဲ့ဘုရားကနောက်မှဖြစ်တယ်အဲ့တော့မြတ်စွာဘုရားအဲ့ဒီချိန်မှာရာဇဂျိုမှာရှိတယ်ဗိမိသရဘုရင်ကြီးရဲ့ဝေလုံဝန်ကျောင်းမှာသာပင်ညာသူဆိုတော့တူအောင်မဲ့ပြောဗိမိသရဘုရင်ကြီးသွားမခွင့်တောင်းတော့ဘုရင်ကြီးကပေးလိုက်မြတ်စွာဘုရားပြင့်သွားဒါပေမဲ့မင်းတို့တန်းပြီမှာအဲ့လားမြတ်စွာဘုရားကဘေးဒုက္ခညင်းအောင်လှုပ်ပေးကြည်ဘုရားကငါတန်းပြီပြန်ဖို့အမြဲတမ်းတော့မပေးနိုင်ဘူးဆရာသာပင်ညာတယ်ရာဇယောဝေလူဝန်ကနေပြီးတော့ဈာထဲမှာဂင်ကမြစ်ခန့်နေတယ်တောင်ဘက်ချမ်းကရာဇကျိုးမြောက်ဘက်ချမ်းကဝေသာလီဣရိယပြီသွားလို့ရှိရင်ငရုဆိုင်သွားကြည့်နော်အဲ့တော့ရာဇကျိုးဘက်ကနေပြီးတော့မြစ်ကန်းထီလေးယူစနာမိမိသားဘင်းကြီးကတခန်းတနစီမံပြီးတော့ဘုရားလိုက်ပို့ဟိုဘက်ကလားကြိုတဲ့လှေတွေကပြည့်လေကောင်မှာယက်ထားမိမိသားဘင်းကြီးရဲ့လှေကလည်းပြည့်လေကောင်ထိပို့လှေနှင်းဆုံပြီးတော့ဘုရားဟိုဘက်တက်ပြီးတော့ကုသွားဟိုဘက်ကန်းကိုဘုရားနဲ့တန်ခါတော့900တက်ပြီးဆိုတော့မှမြင့်ကန်းကနေမြို့ရဲအထိသုံးယူစလာရသော်ဘုရားဝေသာလီနဲမြီဝိစီတန်းရဲ့နဲမြီကိုဝဲမီလဲဆိုရောလေလေဖြူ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 တိုက်လေတိုက်ပုံကတမျိုးဘုရားပဲတဲတဲ့တိုက်လာတာမဟုတ်ဘုရားနောက်ကျောင်းကနေတိုက်ပေးတာဗာဒိဗ္ဗေလည်းရိမ့်မိလားမြို့ထဲမှာနန်းနေတာအလောင်းတွေမမြုပ်နိုင်ဘူးသေးနေကြတာတုတ်တံမှာဘယုတ်ဘရက်အဲ့ဓာတွေအမိုက်ပုံတွေလည်းမသိနိုင်ဘူးနန်းစော်နေတဲ့အနတ်တွေဘုရားစီလာမှဆိုလို့နောက်ကနေလေတက်တော့အနတ်တွေရှေ့ပြေးသွားတယ်အော်လေနတ်သားကလည်းပဲအလိုက်သီးတယ်နော်ဘရဝနဲ့မမဟုတ်အောင်အစင်းပြေးတယ်အဲမိုးလေးကလည်းဖွဲဖွဲလေးရွာပေးတယ်ဘာဖြစ်မလဲဖုံသိပ်သွားတယ်အဲ့ဒီလိုတော့မှအထိတ်လန့်ဆုံးကဘယ်သူလဲဆိုတော့မြို့ဆောင်နတ်ဝေသာလီမြို့ဆောင်နေနတ်ကသိပ်ကျောက်သွားတယ်ဘုရားကြွလာဘုရားဆိုတာတလောကလုံးရဲ့ဆရာလူနတ်တို့ရဲ့ဆရာမင်းတကာမင်းကိုကိုယ်ွေတဲ့ဆရာဟာသံဃာလေး900ပါတယ်ဝေသာလီလွှတ်လာတဲ့တမျိုးလုံးကလည်းဘလူးဝင်နေတာဒုက္ခပဲဖယားအတွက်လုံုံရေးစက်ကျူရတီဘယ်လိုလုပ်ရပါမလဲမျိုးဆောင်နတ်ကအကြည့်ကျစိတ်ပူတယ်သူမျိုးဝဲလာတာသူတန်ဝင်ရှိတာပေါ့ဗျာနော်အဲ့ဒါစိတ်ပူတော့မျိုးဆောင်နတ်ကခတ်တုတ်တုတ်ပြေးသွားပြီးတော့ဟိုမှာဒါဒရထဝုရုံလကဝုရုဘကကုဝေရနမင်းကြီး၄ပါးစုမရတမင်းကြီး၄ပါးသတင်းသွားပြီးတယ်ပြို့ပြို့နမင်းကြီး၄ပါးအရေးကြီးတယ်ဗျဘာအရေးကြီးတာလဲကျုပ်တို့မျိုး MIP ပေါ့လေ BNB တော့မဟုတ် Most Important Person မြတ်စွာဘုရားကြွလာတယ်အဲ့ဒါဘာဖြစ်လုံုံကြီးလုပ်ပြရမယ်ကျုပ်မတန်းနိုင်ဘူးခင်ဗျားတို့ကူအောင်ဆိုတော့နာမင်းကြီး၄ပါးကဟာဒါတို့လည်းမတန်းနိုင်ဘူးအထက်တင်ရမယ်ဘယ်တင်ရမလဲသကြာမင်းစီသတင်းဘုတ်ဆိုတော့ဟာမျိုးဆောင်နတ်ကသကြာမင်းလက်လန်းမမိဘူးလဲလမ်းမပြီးတော့နာမင်းကြီးလေးပါပြောခဲ့တယ်ခင်များတို့ပို့ပေးကြပါဗျာကျုပ်တော့တကြလက်လမ်းမမေ့ဆိုတော့နာမင်းကြီးလေးပါတဲ့သွားတကြမင်းတရင်သွားပို့တော့တကြကကြည့်လိုက်ဟုတ်ပြီဝေသာလီဒုက္ခကိုဘုရားဆောင်ရှောက်ဖို့ကြွငါဒီတန်းနေလို့မပြေဘူးငါလည်းပဲဆင်းကူမှပဲဆိုတော့တကြကတိုင်းဆိုနတ်စစ်သူကြီး38ယောက်နဲ့နတ်စစ်တက်ကြီးခေါ်ပြီးတော့ဆင်းချလာဟာဝေသာလီတမျိုးလုံးနတ်စေတကြီးနဲ့အယံချနာမင်းကြီး၄ပါးအရ၄မျက်နှာကနေပြီးတော့ဂန္ဓပဂုံမန်နဂဘလူတက်လေးရန်နဲ့မြို့လေးဘက်ကအဆောင်ချ။တရားမင်းဘယန္နာကနေပြီးတော့ထီးဖြူမိုးပြီးတော့ပါလာ။ဟာအဲ့ဒီတော့ဘာပြောကောင်းမလဲပရိသတ်ကြီး။တရားနာမှာဘယားပါလာပြီလဲဆိုရောပရိသတ်ကြီးလုံုံရေးအတွက်တော့အဆင်ပြေပြီမို့လား။နမင်းကြီးတွေအကုန်လုံးတမျိုးလုံးတာဝန်ယူလမ်းကျူလမ်းကြသွားတဲ့နမင်းတွေကသွားပေါ့အိကျူအိညာသွားတဲ့နမင်းတွေကသွားပေါ့အကုန်လုံးလုံချော်ကြီးလုံချရတာဟိုဗျဘုရားလာဘလူးတွေထွက်လာမှဆိုးလို့ဟောလားဘလူးတွေကအနှံ့အဲ့ဒီတည်းမှာတရားကအပိုလေးအမိန်ပေးတာတော့ကြီးဟေးဘုန်းနာသားနဲ့လေနာသားမင်းတို့အစင်တဲ့အနေထားမှာရှိပါစေနော်ငါချက်ပြလိုက်တာနဲ့မင်းတို့လွတ်လွတ်ကောင်းပါပြီခင်ဗျာဘုန်းနာသားကလည်းကောင်းငယ်ကမိုးအစင်နဲ့လှုပ်ထားလေနာသကရလေစင်းနဲ့လောက်တာဘုရားဝင်သွား
เอสวีเมนกาดีโมอากาศคนนี้เนี่ยที่อยู่ตรงกุกการีเนี่ยจบปีแล้วลดราคามาจำเลยขอเป็นตัวปีแล้วมันเนียปีเลเตอร์มาพยายามไทยพยายามเลวเลยอย่างเนี่ยนอกจากตั้งอารมณ์ป้าสาวด้วยวันไทยชิมยันนะจ๊ะก็เมมเปรตไทยเนี่ยจะไม่งั้นหรอกเบี้ยงานในปีแล้วลงอยู่ดาวอยู่ปีแล้วสักเอริมาเนี่ยสาวพยายามก็สักเลย ญาณีดาบูดานีธรรมกดานีโบมานีวายานีวาอันดาลิกีงายรนาตุหอมเอดินียาโกกังเงินนาดิมีจีกันนาดิอกงลงลากิจาดาด้วยนั่นเลยสิยานั่นมาเลยสิยาบ้ามาไม่ใช่หรอตาเบวะบูดาตุมานาบวันดูอกงลงนาดิวามยาวันตาสิจา แล้วเช่นเนี่ยนาดีก็พยายามไม่เป็นดีแล้วเนาะอธิบดีเกษตรนั้นดูบาดีเดงงาข้อไม่เจริญนั้นตัวก็มีโนโยโยตีตีน่าท้องจ้าต้องเชื่อพยายามสีมันมุลีดีไปยิ้มโยตีกันสีมันอะไรล่ะแล้วก็ยี่ดีอารมณ์เอี้ยวเจริญนั้นตัวพยายามพัฒนาอธิบดีเกษตรนั้นดูบาดีนั้นจะทำไมบูดานิธามิธา โยติสานนายุมกับเป็นไม่โดนนั่งลงด้วยสังทาจ่าถ้าทำไมบูดานิธามิดาถ้าเป็นเมตังกรโรธามนุษย์ยาบาซายาฮอริลูดารีบอมาเมตตาท่าจ่าไรได้ดีลูดารีบอมาบาสิทธาณเดบลูรีณโกมานิเจขัดีกงลงลูดารีบอมาบาสิทธา เมตตาทายาพยายามเมตตาอย่าปะเลยเนาะว่าจะเมตตาทายาเมื่อไรส่วนดีวันสารโดสารันดีเย่เบลัยดีลูรีเร่เนียโยญาโยตินดุกุบลีนัสสะปีนิจาริไรได้ลูรีฮันเนียโยญาโยฮัลโหลนี่แหละฮัลโหลมาฮัลโหล ก็ยังเขายังกูยังกันกูว่ากูเป็นจีอ่ะพยายามสอนเด็กยังไงจะดีลีตลงตลงหัวเบิกอ่ะกางเต็นอ่ะก็อภิไลเขาเล่ามาเขาเล่ายาสาวพยายามก็องค์ที่เดินเล่นยูเล่าอสิคลีดิเดินเส้นเส้นหัวเบิกอ่ะดาวอ่ะกางจ้ารออ่ะลงเลยอ่ะพ่อยูดูพยายามก็ตบหัวจีบอ่ะป้ามาไม่เปล่า นั่นสิเด็ดเด็ดท่าเลยท่านจีนี่ละสารมันสามเอาที่มาดีเดินลงน่ะเดินท่าเลยดิลูกว่าจีนะบ้านเบี้ยวเขาไปอาเขาว่าน่ะลงเลยยากถ้าเราพูดยิบย้อนเราพยายามเราแบบเบี้ยวกว่าเนาะแต่ก็ลงดีนาดีกันเนาะแต่ว่าจำไม่จำก็เส้นซะจ้ะนี่ย้อนเนี่ยย้อนบริณาสับปีละฮะอเมียนซูบีอาอเนซูดอกมหัศลบ่าวเนาะอเมียนซูอ่ะที่ท่านพิจ เอลูกพี่มีเราองค์ที่ดีนั่นสิต้องสิกาต้องเลี้ยงอาเยพยายามสิกาดีส่วนเราเนี่ยส่งมาเบี้ยผู้พยายามสิดีเด่นนี่จะดีทั้งท่าพอเป็นมาจวนมิ้งช่วยเช่นเลยอะเด็กของใครมาอุบะ